ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ୍ କରୁନ୍। ହଁ, ହଁ। ଆଚ୍ଛା, ତୁମେ କାହାର ପୁଅ କି, ଯେ ତୁମେ କାହା ଘରକେ ବହିନ? ମୋର୍ ବାପାର୍ ନାଁ କହେଲେ ନନ୍ଦ ରାଜା, ମୋର୍ ମାର୍ ନାଁ କହେଲେ ଯଶୋଦା। ଯଶୋଦା? ଯଶୋଦା। ଓହୋ, ତୁମେ ସେ ନନ୍ଦ ରାଜା ଘର ପୁଅ? ହଏ, ହଏ। ତୁମର ନାଁଟା କାଣା? ମୋର୍ ନାଁ? ହଁ। ମୋର୍ ନାଁ କହେଲେ କୃଷ୍ଣଚନ୍ଦ୍ର। ଏ ମା, ବାବୁର ନାଁ କୃଷ୍ଣଚନ୍ଦ୍ର, ଆର୍ ମୋର୍ ନାଁ 15 14, ନାଇଁ, ନାଇଁ, 14 15। ଆଉ ମୋର୍ ମାମୁଁ ନାଁ କହେଲେ ଚନ୍ଦ୍ରସେନା। ଆରେ ମୋର୍ ମାମୁଁ ନାଁ କହେଲେ 17 ଅନା। ଇଏ ତୁମର ମାମୁଁ? ଆରେ ମୋର୍ ମାମୁଁ ଏକା ତୁଆଲ ଧରିଛୁ ଦେଖୁଛୁ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ସେ ତ ଦୁଃଖୀ ଧନ ବନମାଳୀ। ଇମା ତ୍ରେତୟା ଯୁଗରୁ ଭେଟ ମୋରେ ନାଇଁ ଗୋ, ନାଇଁ ଗୋ। ଯିବେନ ସେ ମତେ ଭୁଲି। କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଆର୍ ତ୍ରେତୟା ଯୁଗର ଭେଟ ମୋର୍ ନାଇଁ ଗୋ, ଯିବେନ ସେ ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେନ ସେ ମତେ ଭୁଲି। ତୁମେ ସେ ତ୍ରେତୟା ଯୁଗର ରାମଚନ୍ଦ୍ର। ତ୍ରେତୟା ଯୁଗ ପରେ ମୁଇଁ ତମକୁ କଥା ଦେଇଥିଲି ଗୋ ପିଲା। ହଁ, କଥା ଦେଇଥିଲେ ଗୋ ରାଧି। ଯେତେବେଲେ ମୁଇଁ ଅଗ୍ନି ପରୀକ୍ଷା ଦେବାକେ ଯାଉଥିଲି, ସେ ସମୟରେ ମତେ ମାଟି ମା ବୋହି ନେଲେ ପାତାଳପୁର। ହଁ, ଭୂମି ଦେବୀ। ସେଇ ପାତାଳପୁରକେ ଯେତେବେଲେ ଭାସି ଯାଉଥାଏ, ତମକୁ କଥା ଦେଲି ଯେ ଏଇ ଜନ୍ମରେ ତୁମର ମୋର ଭେଟ ସାକ୍ଷାତ ନାଇଁ ନ। ହଁ, ହଁ। ଆର ଜନ୍ମରେ ତୁମର କାନି ପନତ ଧରିଥିଲି ଗୋ ମାଇ। କାନ୍ଦୁଥିଲ ନା ଗୋ? ହଁ, କାନି ପନତ ଧରିଥିଲି। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ନାନୀଲୋ, ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କୁ ତ କଥା ଦେଇଥିଲି ଦ୍ୱାପର ଯୁଗରେ ଭେଟ ହେବା ବୋଲି। ହଏ ଗୋ। ସେଇ ଯଦି ତ୍ରେତୟା ଯୁଗର ରାମଚନ୍ଦ୍ର ପରମ ବ୍ରହ୍ମ କୃଷ୍ଣଚନ୍ଦ୍ର, ହଁ, ଯଦି ଆମ ଘରକୁ ଆସିଛନ୍ ବୋଇଲେ, ଏତେ ରାତି ଆସିଛନ୍ ବୋଇଲେ ଆମେ ବିଶ୍ୱାସ କେନ୍ତା କରମେ? ଆମେ ନାଇଁ କରୁ ବିଶ୍ୱାସ। ଯଦି ବି ତ୍ରେତୟା ଯୁଗର ରାମଚନ୍ଦ୍ର ବୋଇଲେ କଥାଟେ ତମକୁ ପଚରାମି ଗୋ ପିଲା। କଥାଟେ ପଚରାବ? ହଁ। କାଣା ପଚରାବ ଗୋ ମାଇ? ହଇ କି ବାପ ଧନ ମୋର କଲା କାହ୍ନ। ହଇ କି ରାଧା ମାଇ ଗୋ। ତମେ ଆର୍ ପାସ୍ ହେବ ତାନ୍? ହଁ, ଇ କଲା କାହ୍ନୁ। କହ ଗୋ। କଲା କାହ୍ନୁ। କାହ୍ନୁ। ଆଗୋ କଲା କାହ୍ନୁ କଲା ବରନ। ଗୋପପୁର। ଗୋପପୁର। ଆଗୋ ଗୋପପୁର ଉଦିଆ ଜହ୍ନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଗୋପପୁର, ଗୋପପୁର, ଆମ ଗୋପପୁର ଉଦିଆ ଜହ୍ନ। ବାବୁ ଗୋ। ଯଦି କୃଷ୍ଣ ତୁମରି ନାମ, ନାମ। କହ କଦଳୀ ପୂର୍ବ ଜନମ। ଯଦି କୃଷ୍ଣ ତୁମରି ନାମ, କଦଳୀ ଗଛର ପୂର୍ବ ଜନମ। କହିଦେଲେ, କହିଦେଲେ, କହିଦେଲେ ଦେବୀ ଚୁମ୍ବନ। କି କଳା କାହ୍ନୁ, କଳା କାହ୍ନୁ, ଆମ କଳା କାହ୍ନୁ, କଳା ବରନ। ରାଧେ ରାଧେ। ପୂର୍ବେ କେଉଁ ପାପ କରିଲା, ମର୍ତ୍ତ୍ୟପୁରେ ଜନ୍ମ ହେଲା। ପୂର୍ବେ କେଉଁ ପାପ କରିଲା, ମର୍ତ୍ତ୍ୟପୁରେ ଜନ୍ମ ହେଲା। ଶୁଭ କାମେ, ଅଶୁଭ କାମେ, କିମ୍ପା ସେହି କଲା ବରଣ। କି କଲା କାହ୍ନୁ, କଲା କାହ୍ନୁ, କହ ତାର ପୂର୍ବ ଜନମ। ବାବୁ ଗୋ। ମାଇ ଗୋ। ଆମେ ଆଜି ଏକୋଇଶିଆ କାଁ ଗୋ? ବର୍ଥଡେ ଗୋ। ଜନ୍ମଦିନ। ଜନ୍ମଦିନରେ ତୁମକୁ ବେଞ୍ଜାରେ ଦଣ୍ଡ ନୃତ୍ୟକୁ ନିମନ୍ତ୍ରଣ କଲା ସମୟରେ ଆମେ ସର୍ବପ୍ରଥମେ ପୂଜା ଅର୍ଚ୍ଚନା କନୁ ଯେ ଆମ ଘରେ କଦଳୀ ଗଛକେ ଦୁଇଟା ବାଟ୍ ଦୁଆରେ ରଖିଦେଇଥି। ରଖିଦେଇଥିସ। କଦଳୀ ଗଛ ଶୁଭ ବୋଲିକରି ମନା ଯାଏସି। ମନା ଯାଏସି। ଆଉ ସେ ଶୁଭ କାମ ଆମ ଘରେ ବି କରିଛନ୍। ହଁ, ହଁ। ତ ସେଟା ଶୁଭ କାମରେ ବି ଲାଗଲା। ହଁ, ହଁ। ଆଉ ଯେତେବେଲେ ମଣିଷ ଦେହ ତ୍ୟାଗ କରବା, ଗୋଟେ ଖଟରେ ଚାରିଟା ମଚୁଆ ଲାଗ୍ସି। ଚାରିଟା ମଚୁଆରେ ଚାରିଟା କଦଳୀ ପତ୍ର ବାନ୍ଧିକରି ସେମାନେ ମଶାଣୀ ପଦାକେ ନେସନ୍। ସେ କଦଳୀ ପତ୍ର ଅଶୁଭ କାମରେ ବି ଲାଗେ। ହଁ, ହଁ। ତ ସେ କଦଳୀ ଗଛ ପୂର୍ବରେ କିଏ ଥିଲେ? ନାଇଁ ଗୋ ଦାଦା, ଏ କଥା ବୁଝେଇକରି ମତେ କହ। ସେଟା ପଚରେଇଛନ୍। ଯେ ଶୁଭ କାମ ବି ଲାଗୁଥାଏ ଆଉ ଅଶୁଭ। ରଖିଛେ, ପଚରା ପୁଚରି ହେନ୍ତି ଡୁପ୍ଲିକେଟ କାମ ନାଇଁ ଚଲେ ମୋର। ଏଇନେ ରଖା ହେଇଛେ। ହେଟା ପଢା ହେଇଛେ। କାହେକେ ପଢମି କେ? ମାଇ ଗୋ, କମ ସେ କମ ଭଞ୍ଜା ଆଇଲି ବୋଲି ଘରକେ ଟିକେ ନେଇଥିତ। ଟିକେ କୁଲେ ଟିକେ ବସେଇଥିତ, ଲାଡ଼ ଗାଲ ଚୁମା ଚୁମି ଗୋଟେ ଦେଇଥିତ, ଦହି ମହି ଟିକେ ଖାଇବା ଲାଗି ଦେଇଥିତ। କିଛି ନାଇଁ ନ, କିଛି ନାଇଁ ନ। ଦହି ଲୁଣି ଟିକେ ଖାଇବା ଲାଗି ଦେଇଥିତ। କିଛି ନାଇଁ ନ ଗୋ, କହଲା ନା ପରେ ଗୋ। ଅଛି। ନାଇଁ ନ। ଅଛି ଗୋ ମାଇ। ନାଇଁ। ଯେଇ କଥା କହିଲେ ଘରକେ ନେବ। ହଁ, ନିଷ୍ଠାର ଭାବରେ। ସତେ ଗୋ। ଆ ଗର୍ବ କରୁସିଂହ ଝିଅ କଦଳୀ ସୁନ୍ଦରୀ ଗୋ, କନ୍ଦଳୀ ସୁନ୍ଦରୀ। ତ୍ରିପୁରେ ତା ରୂପକୁ କେହି ନୁହେଁ ସରି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ। ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ। ବାବୁ ଗୋ। ଅର୍ବକ ଋଷିଙ୍କର ଝିଅ ଥିଲେ କନ୍ଦଳୀ ସୁନ୍ଦରୀ। ଦିଶବାର ଲାଗି ଏତେ ସୁନ୍ଦର ଯେ ପାର୍ବତୀ ବି ଲକ୍ଷ୍ୟ ନୁହେଁ। ମା, ଏତେ ସୁନ୍ଦର। ଅତି ସୁନ୍ଦର ଦିଶୁଥିଲେ ଗୋ। ଯେ କାଏଁ କରବ, ଯେତ୍କି ସୁନ୍ଦରୀ ହେତ୍କି ଗନ୍ଧରୀ କହେସନ୍ ନା। ତ ଅର୍ବକ ଋଷି ତାଙ୍କର ଝିଅ ଯେତେବେଳେ ଯୌବନ ଅବସ୍ଥା ହେଇଗଲେ, ଦୁର୍ବାସା ଋଷିଙ୍କର ସହିତ ନେଇକରି ବିବାହ କରିଦେଲେ। ଅର୍ବକ ଋଷିଙ୍କର ଝିଅ କନ୍ଦଳୀକୁ ଦୁର୍ବାସା ଋଷି ବିବାହ କଲେ। ବିବାହ କଲେ। ତ ତାପରେ ଋଷି କାଁ ବୋଲୁଛନ୍? କାଁ ବୋଇଲେ? ଆହା, ଝିଅର ଶହେଟି ଦୋଷ କ୍ଷମା କରିଦେବ ହୋ, କ୍ଷମା କରିଦେବ। 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ଯେ, ଏତେ କହି ସଜନୀ, ଏତେ କହି। ଆହା! ଚଲିଲେ ଅର୍ବକ ତପସାଇଁ ଗୋ, ଏତେ କହି ସଜନୀ ମାଇ, ଏତେ କହି। ବାବୁ। ମାଇ ଗୋ, ତ ଦୁର୍ବାସାଙ୍କୁ ଯେତେବେଲେ କନ୍ଦଳୀଙ୍କୁ ବିହା କରି ଦେଇଛନ୍ ଅର୍ବକ ଋଷି। ଅର୍ବକ ଋଷି। ତ ଅର୍ବକ ଋଷି କହୁଛନ୍, ହେ ଦୁର୍ବାସା, ଦୁର୍ବାସା। ମୋର ଝିଅର 100ଟା ଦୋଷ କ୍ଷମା କରିଦେବ, 100ରୁ ଯଦି ଅଧିକ ହେବା, ଘରୁ ତଡ଼ିଦେବ ବୋଇଲେ। ବୋଇଲେ ବାପା ମାନେ ଏଇଟା ଚାହେଁସନ୍ ଏକା, ମୋର ଝିଅର ଯେତେ ବି କ୍ଷମା କରବ, ଦୋଷ ଟିକେ କ୍ଷମା କରବ ବୋଇଲେ। ତ କନ୍ଦଲିନୀ ଏତେ ପୁଟପୁଟେନି, ଏତେ କଲିଟା କଲିଦାର ଥିଲା କି ଓଡ଼ିଆ କଥା ନେ ପଦେ ଲେଖଲେ। ହଁ। ଝିଅ ଦେଇ ଶରଣ ପଶ, ଝି ବି ଦେବ ଆରୁ ଶରଣ ବି ପଶ। ତ ମାଇ ଗୋ, ଯେତେବେଲେ କନ୍ଦଲି ମାନେ ଦୁର୍ବାସାଙ୍କୁ ବିବାହ କରି ଦେଇଥିଲେ, ତ କନ୍ଦଲି ଥିଲେ କେତେ ନି କେତେ କଲିଦା। ସବୁବେଳେ ଖୁଚ୍ ଖୁଚ୍। ହଁ, ଖୁଚ୍ ଖୁଚ୍। ସେନ୍ତା ଲୋକେ ପୁରା ପୁଟପୁଟିଆନଟା ବୋଲସନ୍ ଗୋ। ହଁ। ତ କାଣା କଲେ? ତ ମୋର୍ ଝିଅର୍ 100ଟା ଦୋଷକେ କ୍ଷମା କରିଦେବ ଦୁର୍ବାସା ଋଷି, 100ରୁ ଅଧିକ ହେଲେ ଘରୁ ତଡ଼ିଦେବ ବୋଲିକରି ଅର୍ବକ ଋଷି ସପି ଦେଲେ, ଆଉ ତାଙ୍କର ମଠକେ ସେମାନେ ଚାଲିଗଲେ। ହଁ, ହଁ। ତ ଯେତେବେଲେ ଦୁର୍ବାସା ଋଷି ତପସ୍ୟାରେ ବସିଛନ୍, ତାପରେ କାଣା ହେଲା? କାଣା ହେଲା? ଆହା, ଦୁର୍ବାସାଙ୍କୁ କନ୍ଦଲିନୀ ଅତ୍ୟାଚାର କଲା ଗୋ, ଅତ୍ୟାଚାର କଲା। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ଦୁର୍ବାସା ସତ୍ୟ ଦେବାରୁ ଭସ୍ମ ହେଇଗଲା ଗୋ। ଶୁଣ ଗୋ ମାଇ ମନ ଦେଇ, ପୁଣି ବର ଦେଲେ ତପସାଇଁ ଗୋ। ପୁଣି ବର ଦେଲେ ତପସାଇଁ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ରାଧେ ରାଧେ। ତ ଦୁର୍ବାସା ଋଷି ଯେତେବେଲେ ବସିକରି ମାନେ ତପସ୍ୟା କରୁଛନ୍, ତପସ୍ୟା କରୁଥିଲେ। କନ୍ଦଲିନୀ କାଣା କଲେ? କାଣା କଲେ? କୋମଣ୍ଡର ପାଣିକେ ନେଇକରି ତାଙ୍କର ମୁଡ଼େ ରୁକି ଦଉଛନ୍। ତ ତାଙ୍କର ସ୍ତ୍ରୀ? ହୟ, ଗୁଟେ ଡାଙ୍ଗ ଗୁଟେ ଧରିକରି ତାଙ୍କର ନାକକେ କାନକେ ଖୁଜାଲା ମିତାନ କରୁଛନ୍। ବୋଲେ ସବୁବେଲେ ଏନ୍ତା ଛି ଛି ଦେଖୁଛନ୍, ଦୁର୍ବାସା ଋଷି ତପସ୍ୟା କଲା। ହଁ, ଦେଖୁଛନ୍। ହଁ। ତ ଦୁର୍ବାସା ଋଷି କ୍ରୋଧବର ହେଇଗଲେ। କାଣା କଲେ? କ୍ରୋଧବର ହେଇଗଲେ ଯେ ଏତେ କଲ କଲେନ୍ଟା, ଏତେ ଚାରେନ୍ଟା ବୋଇଲେ। 100ଟା ଭୁଲନୁ ବି ଅଧିକ ଜିତିଗଲା। ଅଧିକ ଜିତିଗଲା। ଆଚ୍ଛା, ଆଚ୍ଛା। ତ ଦୁର୍ବାସା ଋଷି କାଣା କଲେ? ଯା ପାପିନୀ ଭସ୍ମ ହେଇଯା ବୋଲିକରି କୋମଣ୍ଡଳର ପାଣି ଆଣିକରି ଛିଞ୍ଚି ଦେଲେ। ତ ସାଙ୍ଗେ ସାଙ୍ଗେ ମାନେ ଖାର ହେଇଗଲେ। ହଁ। କି? କନ୍ଦଲି। କନ୍ଦଲି। ତ କନ୍ଦଲି ଯେତେବେଲେ ଖାର ହେଇଯାଇଛନ୍, ତିନେ ଅର୍ବକ ଋଷି ତାଙ୍କର ଘରକେ ବୁଲବା ପାଇଁ, ମୋର୍ ଝିଅକେ ଟିକେ ଦେଖି ଯାଏସି ବୋଇଲେ ବାପା ଆଉ, ହଁ, ହଁ। ତ ଦୁର୍ବାସାକୁ ପଚରାଲେ, ମୋର୍ ଝିଅ କନ୍ଦଲି କାହିଁ ଦୁର୍ବାସା ବୋଇଲେ। ଦୁର୍ବାସା କହେଲେ, ତୁମର ଝିଅ ଏତେ ଖରାପ, ମୁଇଁ ଅଭିଶାପ ଦେନି, ଖାର ହେଇଯାଇଛି। 100ଟାରୁ ବି ଅଧିକ ଭୁଲ ହେଲା ପରେ ମୁଁ ତାଙ୍କୁ ଖାର କରିଦେନି ବୋଇଲେ। ଭସ୍ମ କରିଦେଲି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କାଁ ବୋଲୁଛନ୍? ହେ ଦୁର୍ବାସା, ମୁଇଁ କେବଳ ଗୋଟିଏ ଝିଅ ପାଇଥିନି, ମୋର୍ କନ୍ଦଲିକେ ମାରିଦେଲ ପ୍ରଭୁ। ତମେ ଯେନ୍ତା କଲେ ବି ବରଦାନଟେ ଦିଅ, ମୋର୍ ଝିଅକେ ଯେନ୍ତା ମୁଇଁ ଦେଖି ପାରମି। ଯୁଗେ ଯୁଗେ ସେ ବି ଅମର ହେଇଥାଏ। ହଏ, ହଏ। ତ କେନ୍ତା କଲେ? ତ ଋଷି କାଁ ବୋଲିକରି ବରଦାନ ଦେଲେ? ଇ କଦଲୀ ନାମରେ ଜନ୍ମ ହେବ ମତ୍ୟପୁରେ ହୋ, ହେବ ମତ୍ୟପୁରେ। ତ ସୁଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ, ଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ। ଏତେ କହି ସଜନୀ, ଏତେ କହି ପୂଜା ବିଧି ଗୋ ମାଇ, ପୂଜା ବିଧି। କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ, କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ। ପୂଜା ବିଧି ଗୋ ମାଇ, ପୂଜା ବିଧି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କହୁଛନ୍ କି ଯେନ୍ କନ୍ଦଲିନୀକେ ତୁମେ ଖାର କରିଦେଇଛ ପ୍ରଭୁ, ତୁମେ ଅତି ଶୀଘ୍ର ବରଦାନଟେ ଦିଅ ବୋଇଲେ। ତ ଦୁର୍ବାସା ଋଷି ଅର୍ବକ ଋଷି ହଁ, ଜାନଲେ ନା। ମାଇ ଗୋ, ଅର୍ବକ ଋଷି କାଁ ବୋଇଲେ, ମୋର୍ ଗୁଟେ ବୋଲି ଝିଅ ପାଇଛେ, ତମେ ଯେନ୍ତା କଲେ ବି ବରଦାନଟେ ଦିଅ। ମୁକ୍ତି ଦିଅ ବୋଇଲେ। ତ ଦୁର୍ବାସା ଋଷି କାଣା କଲେ? ବରଦାନ ଦେଇଦେଲେ, ମତ୍ୟମଣ୍ଡଳରେ କଦଳୀ ରୂପରେ ଜନ୍ମ ହେବା, ଆର୍ ଇ ଫଲଟା ଶୁଭରେ ବି ଲାଗବା, ଅଶୁଭରେ ବି ଲାଗବା ବୋଇଲେ। ଓ, ପୂର୍ବ ଜନ୍ମର କନ୍ଦଳୀ ସୁନ୍ଦରୀ ଅର୍ବକ ଋଷିଙ୍କର ଝିଅ ମର୍ତ୍ତ୍ୟମଣ୍ଡଳରେ କଦଳୀ ଗଛ ରୂପରେ ଜନ୍ମ। ଅଭିଶାପ୍ୟରୁ ସେମାନେ ହେଇଥିଲେ କଦଳୀ। ଆଚ୍ଛା, ଆଚ୍ଛା। ମାନେ ବରଦାନ ଯେତେବେଲେ ଦେଲେ କଦଳୀ ହେଲେ, ପୂଜା ବିଧିରେ ଯଦି କଦଳୀ ନି ଲାଗଲେ ଗୋ ମାଇ, କେଭେ ବି ସିଦ୍ଧ ନାଇଁ। ସିଦ୍ଧ ନାଇଁ। ଯେ କୌଣସି ପୂଜା ହେଲେ ବି କଦଳୀ ପତ୍ର, କଦଳୀ ଫଲ। ତ ଏହି ଭାବରେ କଦଳୀ ପତ୍ର ଜନ୍ମ ହେଇଥିଲା, କଦଳୀ ଗଛ ଜନ୍ମ ହେଇଥିଲା। ଏଇଟା କେନ୍ ପୁରାଣରେ ଅଛି? କେନ୍ ପୁରାଣର କଥା? ଆଗୋ ଏହି ଗୀତ ବ୍ରହ୍ମ ବୈବର୍ତ୍ତ ପୁରାଣେ ଅଛି ଗୋ, ପୁରାଣେ ଅଛି। ପୁରାଣରୁ ରସାନନ୍ଦ ଗୀତ ଲେଖେ ବାଛି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। କୃଷ୍ଣ ପାଦେ କରୁଛନ୍ତି ଅଲି ଗୋ, କୃଷ୍ଣ ପାଦେ କରୁଛନ୍ତି ଅଲି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଏହିପରି କଦଳୀ ଗଛ ଜନ୍ମ ହେଲା। ମାନେ ଅର୍ବକ ଋଷିଙ୍କର ଝିଅ କନ୍ଦଳୀ ସୁନ୍ଦରୀ ଥିଲେ। ଦୁର୍ବାସ ଅଭିଶାପରୁ ସେମାନେ ଭସ୍ମ ହେଇଗଲେ। ଆଚ୍ଛା। ପୁଣି ଥରେ ଦୁର୍ବାସା ଋଷି ବରଦାନ ଦେବାରୁ ସେମାନେ ମର୍ତ୍ତ୍ୟମଣ୍ଡଳରେ କଦଳୀ ଗଛ ରୂପରେ ଜନ୍ମ ହେଲେ। ଆଉ ପୂଜା ବିଧିରେ ବି ଲାଗ୍ସି, ଅଶୁଭ କାର୍ଯ୍ୟରେ ବି ଲାଗ୍ସି ଗୋ ମାଇ। ଏଟା ବ୍ରହ୍ମବୈବର୍ତ୍ତ ପୁରାଣରେ ଅଛି। ତ ଦିଆକେ ବଲସନ୍ ଦିଆ ବାବୁ, ଅଦିଆକେ ବଲସନ୍ ଟାଏର ଦିଆ। ଆମେ ବି ଗୁଟେ କଥା ପଚରାମା। ଆଗୋ ରାଧା ମୋର ଗଲାର ମାଲା। କାଣା ହେଲା କାଣା? ଆଗୋ ରାଧା ମୋର ଗଲାର ମାଲା। ଆଗୋ ପ୍ରଶ୍ନ ଏକ ପଚାରିବି, କହିଦେବୁ ଭାଲା ଗୋ। ରାଧା ମୋର ନବ ଛଇଲା, ମୋର ମଏଲା, ମୋର ମଏଲା, ରାଧା ମୋର କସି ମଏଲା। ସତ୍ୟ ତ୍ରେତୟା ଦ୍ୱାପର କହ କଲି ସମାଚାର, ମୋର ଧାର ମୁହିଁ କହେ ସମାଚାର। ଆରେ ପିଲା ମେଜି ହେଇ ସଭାରେ ନାଚୁଛୁ ତୁଇ, ମୋର ରାଧା ମାଇ ପଏସା କମେଇବାର ପାଇଁ। ଇ ଚାରି ଯୁଗେ ପୁରୁଷ ତୁଇ କିଏ ନାଚିଥିଲା ରେ, ରାଧା ମୋର ନବ ଛଇଲା। ଆଉ ପୁରୁଷ ଏଇ ତିରି ବେଶେ କିଏ ନାଚିଥିଲା ରେ? କିଏ? ରାଧା ମୋର, ରାଧା ମୋର, ରାଧା ମୋର କସି ମଏଲା। ହଏ କି ବାପ? ମାଇ ଗୋ, ଆଜ୍ଞା ଯେନ୍ ପ୍ରଶ୍ନ ନାଇଁ ପଚରିଥିଲେ, କଦଳୀ ଜନ୍ମ ଆଉ କାଁଥି ଲାଗି ପୁରୁଷ ପିଲାମାନେ ସ୍ତ୍ରୀ ହେଇକରି ନାଚିବେ, ନାରୀ ବେଶ ନାଚିଥିଲେ ଯେ ବୋଲିଥିଲେ। ତ ସତ୍ୟ ଯୁଗେ, ତ୍ରେତୟା ଯୁଗେ, ଦ୍ୱାପର ଆଉ କଳିରେ କେନ୍ ପୁରୁଷ ମାନେ ଶାଢ଼ୀ ପିନ୍ଧିକରି ନାଚିଥିଲେ ଯେ କଳି ଯୁଗେ କଳାକାର ମାନେ ନାରୀ ବେଶ ହେଇକରି ନାଚିଥିଲେ ଯେ, ଇ କଥା ଟିକେ କହ। ଯେ ଆମେ ନାରୀ, ଆମେ ପୁରୁଷ ମାନେ କାଁଥି ଲାଗି ନାରୀ ବେଶ ହେଇକରି ନାଚିଥିଲେ ଆମେ ପୁରୁଷ ନାଇଁ ସିନା ଲୋ, ଆମେ ଦୁଇ ଭଉଣୀ। ସଖା, ଯେତେବେଲେ 12-1 ବଜେ ନାଇଁ ପହଞ୍ଚିଲେ ଇ ଗାଁକେ, ବୁଟ। ତମର ନନୀକେ ଟିକେ ମତେ ଡାଉଟ ଲାଗୁଛେ। କାଏଁ ଯେ? ଟୁକେଲ ଲୋକମାନେ। ଆଉ ହେ ଜେସିବି ଟୁକେଲ। ଆମର ଜେସିବି ଟୁକେଲ ଆର୍ ଇ ଆରଗନ ବଜୋ ସାଲ ଉଡ଼ିବ। ବୁଢ଼ିଆ। ଇଟା କେନ୍ ଗାଁର ଆସେନେ? ଇଟା ଖରପଦରେନ୍। ଖରପଦରେନ୍ ଗୋ। ଆରେ ଇ ମୋର୍ ସାଥଟା? ଇଟା ବି ଖରପଦରେନ୍। ଦୁଇ ସମଦେନ୍ ସମଦେନ୍ ହେ। ଆର୍ ସେମନକେ କେନ୍ ନୁ ଆନିଛ? ଇଟା ଗଡ଼ିଆ ଜୋର ନୁ ଆନିଛ। ଦୁଇଟା ବଏସନ୍ ଗଡ଼ିଆ ଜୋର। ତ କମିଟି ଆଜ୍ଞା ମାନକୁ ଅନୁରୋଧ, ଚାର୍ କଥା ପଡ଼ଲା, ସୋର ଲାଗଲା, ଗରମ ଗରମ, ଗରମ ଗରମ ଚା ଟିକେ ଅଣାଯାଉ ଆଜ୍ଞା। ଚିନି ସେ ଗୁଲାବ ଜାମର ରସକେ ନାଇଁ ବନାବ ଗୋ, ଚିନି ଖନେ ଲଗାବ ଆମକୁ ହେନ୍ତରା। ଆହା ରଙ୍ଗା ବେଶରେ ବାହାର। ରଙ୍ଗା ବେଶେ ବାହାରେ ହରି ବୃନ୍ଦାବନ ଆସେ ହଲି ଢଲି, ହସ୍ତରେ ବଂଶୀ କୁଞ୍ଜ ବିହାରୀ। ରଙ୍ଗା ବେଶେ ବାହାରେ ହରି, ବୃନ୍ଦାବନ ଆସେ ହଲି ଢଲି, ହସ୍ତରେ ବଂଶୀ କୁଞ୍ଜ ବିହାରୀ, ରଙ୍ଗା ବେଶେ। ଗୋପୀ ମୋ ଜୀବ ଜୀବ। କର୍ଣ୍ଣରେ କୁଣ୍ଡଳ, ଗଳେ ମୋତି ମାଳ, ଦିଶେ କେଡ଼େ ଶୋଭାବ। ଯୁଗେ ଯୁଗେ ଅବତରି ଭିନ୍ନ ଭିନ୍ନ ରୂପ ଧରି ରଙ୍ଗା ବେଶେ ବାହାରେ ହରି, ବୃନ୍ଦାବନୁ ଆସେ ହଲି ଝରି। ହସରେ ବଂଶୀ କୁଞ୍ଜ ବିହାରୀ, ରଙ୍ଗା ବେଶେ ବାହାରେ ହରି। ତ ସଖା ହୋ, ତ କେନ୍ତା ଭାବରେ କୃଷ୍ଣଙ୍କର ଚାଲି ଭିତ୍ତିଭୂମି ସରିଗଲା ସଖା। ଏବେ ଗୁରୁ ନ କଲେ ଅର୍ଜନ କାହିଁ ପାଇବ ସଦଜ୍ଞାନ? ଗୁରୁ ମୂଲେ ପାଠ, କଉଡ଼ି ମୂଲେ ହାଟ। ତମର ବଟା ଟିକେ ଧର ସଖା। ହଏ, ହଏ। ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଆହା, ହରି ମହାନନ୍ଦ ଗୁରୁ ମୋହର, ବଡ଼ ସାଇ ମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର, ଜାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର, ଡଙ୍ଗର ପଡ଼ାରେ ଘର। ଆଜ୍ଞା, ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ମୋର୍ ଗୁରୁମାନଙ୍କର ବ୍ଲକ ବି ମୁରିବାହାଲ, ଆଉ ଥାନା ବି ମୁରିବାହାଲ ସଖା। ମୁରିବାହାଲ। ଆରୁ ଜିଲ୍ଲା କେନ୍ଟା ଜାନିଛ? ସବୁ ବାହାଲ ହେଲା ବେଲେ ଜିଲ୍ଲା ତମର କପା ଟୁଟି ହେଇଥିବା। କପା। ସବୁ ବାହାଲ ହେଲା ନା? ନାହିଁ ସଖା। କି ବେହେଲି ବୁଲା ବି ନାଇଁ ନା। ଇ ହେଲେ ଜିଲ୍ଲାଟେ ବଲାଙ୍ଗୀର। କହିଲେ ଜିଲ୍ଲାଟେ ବଲାଙ୍ଗୀର ସାଧୁର। ମୋର୍ ଗୁରୁ ପାଦେ ନମସ୍କାର ସାଧୁର। ଇଟା ଗଲା ସଖା, ମୋର୍ ଗୁରୁ ପରିଚୟ। ବୋଇଲେ ଇହାଦେ ଆସଲା ତମର ନିଜରଟା। ନିଜରଟା ନି କହେଲେ କାଣା ହେସି? ବିନାମୀଟା ବୋଲବେ, ଆର୍ କାଁ ହେବା ଆର୍ କେନ୍? ବିନାମୀଟା ବୋଲସ। ହଏ, ଯାହାର ନାଁ ନେ ବାବୁ, ତାର ମା ନାଇଁ, ତାର ଗାଁ ନାଇଁ। ଯାହାର ମା ନାଇଁ ତ ତାର ନାଁ ନାଇଁ। ତ ମୋର୍ ପରିଚୟ ଶୁଣବ ସଖା। ତ ଆମର୍ ସମସ୍ତଙ୍କର ପରିଚୟ ହେବା ସଖା। ହଁ, ଆମର୍ ନେଟ୍ ଭିତରେ ଥିବାର ସମସ୍ତଙ୍କର ପରିଚୟ ହେବା। କେନ୍ତା ଭାବରେ? କିଲୋ ହିସାବ ଯୋ, କିଲୋ ହିସାବ। ଶୁଣୁଥ ହେ ସୁଜ୍ଞାନର, କହି ଦଉଛେ ନା ମୋର ଉତ୍କଣ୍ଠ ନାଟ ମୋର। ତମର ନା କେ କୁଣ୍ଠ? ଉତ୍କଣ୍ଠ। ଓ, ମୁଇଁ ଯେ ଦୁସରା। ବୋଲୁଛେ ରେ। ଇ ବଡ଼ ସାଇ ମୋରା ଘର। ଖିଚ ଖିଚା କିରି ଖିଚା ଝଗଡ଼ା। ଥାନା ମୋର ମୁରିବାହାଲ, ମୋର ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେନ ଦଣ୍ଡ ପାଟି ଆମର, ଫକୀର ନାଏକ ଆମର ମ୍ୟାନେଜର। ଶ୍ୟାମ ବୋଲି ଢୁଲିଆ ଆମର, ନେତ୍ର ଦୁରିଆ କ୍ୟାସିଓ ମାଷ୍ଟର। ଏବେ ଶୁନ ହୋ କର୍ତ୍ତା ଆଜ୍ଞା ଆମର, ପେଟ୍ରୋଲ ଆନ ଯେ ଥର, ନେହେଲେ କାନ୍ଦୁଛେ ଜେନେରେଟର, ଲିମି ଗଲା ଲାଇଟ୍ ଯିବା ଗୋ ବୁଆ ଏଥର। ଆଜ୍ଞା, ଆମର କର୍ତ୍ତା ଆଜ୍ଞା ଘରକେ ଅନୁରୋଧ କରାଯାଉଛେ, ଶୀଘ୍ର ଶୀଘ୍ର ଖୁବ୍ ନେଲେ ବି 1 ଲିଟର ବାରି ପେଟ୍ରୋଲ ଟିକେ ଯୋଗାଡ଼ କର, ଯେହେତୁ କି ଲାଇଟ୍ ଭାଗି ଯାଇଛେ, ଆମର ଜେନେରେଟର ଚାଲୁଛେ। ଆର୍ 2-3 ମିନିଟ୍ ଚାଲବା ଆଜ୍ଞା, ତୁମ କରିଦେବା, ଫୁଟେ ଅଛେ ଯେନ୍ଟା ଥିଲାଟା ଚାଲୁଛେ। ଶୁଣୁଥ ହେ ସୁଜ୍ଞାନର, କହି ଦଉଛେ ନା ମୋର ଉତ୍କଣ୍ଠ ନାଁଟା ମୋର। ଶୁଣୁଥ ହେ ସୁଜ୍ଞାନର, କହି ଦଉଛେ ନା ମୋର ଉତ୍କଣ୍ଠ ନାଁଟା ମୋର। ଆଜ୍ଞା, ବଡ଼ ସାଇ ମୋରା ଘର, ଥାନା ଅଟେ ମୁରିବାହାଲ, ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେନ ଦଣ୍ଡ ପାଟି ଆମର, ଫକୀର ନାଏକ ଆମର ମ୍ୟାନେଜର, ଶ୍ୟାମ ବୋଲି ଢୁଲିଆ ଆମର, ନେତ୍ର ଦୁରିଆ କ୍ୟାସିଓ ମାଷ୍ଟର, ଧନଞ୍ଜୟ ଟୁଲେ ମାଷ୍ଟର, ବାବା ଆମର ତାସା ମାଷ୍ଟର। ସଖା ହୋ। ଇଟା ଗଲା ଗୁରୁ ପରିଚୟ, ନାମ ପରିଚୟ, ସବୁ କିଛି ସରିଗଲା ସଖା। ନିଜର ପରିଚୟ ମଧ୍ୟ ସରିଗଲା। ଏବେ ମା ଯେନ୍ କଥାଟେ ନାଇଁ ପଚରେଛ, ଢୁଲିଆକେ ତମେ କେନ୍ତା ସଖା କହେସ? ତମେ ଯେ ପ୍ରଭୁ ଭଗବାନ। ତମକେ ନମସ୍କାର କରି କହୁଛେଁ। ଯାହା ଯେନ୍ କହେଲ କହେଲ ବାପା, ଏନୁ ଆନକେ ଆରୁ ତମେ ମୋକେ ସୁଖା ନାଇଁ ବଲବ। କାଁ ହେଲା ଯେ? ଏ ତମର ସୁଖା ବଲୁନ୍ ବଲୁନ୍ ମୁଇଁ କେତେ ଶୁଖି ଗନି ନା, ଆଜ୍ ମୋର୍ ମା କହୁଥେ, ମୋର୍ ପିଲା ଠାଟ ବାରି ଶୁଖି ଯାଉଛେ। କେତେ ଦିନ ଭଗବାନ ତମେ ମୋକେ କେତେ ଦିନ ଭୁସ୍କା ବଲି ଡାକ। ଭୁସ୍କା ବଲି ଡାକନା। କେତେ ଦିନ ଭୁସ୍କା ବଲି ଡାକ। ତମର ଭଗବାନର ସୁଟ ହେଲେ ମୁଇଁ କେତେ ଦିନ ପକି ବି ପାରେ। ସତ୍ କଥା ବୋଲ। ସଖା, ମହାଭାରତ, ମହାଭାରତ ମୁଁ ଚକ୍ରରେ ବୁଲାଏ ସାରା ଜଗତ, ମୁଁ ଚକ୍ରରେ ବୁଲାଏ ସାରା ଜଗତ। ମହାଭାରତ, ମହାଭାରତ, ମୁଁ ଚକ୍ରରେ ବୁଲାଏ ସାରା ଜଗତ, ମୁଁ ଚକ୍ରରେ ବୁଲାଏ ସାରା ଜଗତ। ମହାଭାରତ, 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 ମହାଭାରତ। ମା ଯେନ୍ ପ୍ରଶ୍ନ ପଚରେଛନ୍, ଇଟା ମହାଭାରତର କଥା ଏ। ହଁ, ହଁ। ତ ସତ୍ୟ ଯୁଗ ମାନେ ଗନ୍ଧର୍ବ ମାନେ ସଖା ଦୁନ୍ଦୁଭି ବାଦ୍ୟ ବଜଉଥିଲେ। ବଜଉଥିଲେ। ତ୍ରେତୟାରେ ଆସିଗଲେ, ତାଣ୍ଡବ ନୃତ୍ୟ କରୁଥିଲେ ଯେତେବେଳେ, ସେ ବେଲକେ ବି ତାଣ୍ଡବ ବାଦ୍ୟ ବାଜିଥିଲା। ଶିବ ସେଥିର୍ ଲାଗି ତ୍ରିଭଙ୍ଗୀରେ ତାଣ୍ଡବ ନୃତ୍ୟ କରିଥିଲେ। ତ ଦ୍ୱାପର ଯୁଗ ଯେତେବେଳେ ଆସିକିନି ଗଲା ସଖା, ତ ପୁରାଣ ମତରେ ମହାଭାରତରେ ପ୍ରଥମେ ମାନେ କାହାଙ୍କୁ ଦେଖିଛନ୍ତି, ସେ ମହାଭାରତର କଥା ଏକା। ତ ଯେତେବେଳେ କୌରବ ଏବଂ ପାଣ୍ଡବଙ୍କର ମଧ୍ୟରେ ଯୁଦ୍ଧ ଚାଲିଥିଲା, ତ ଯେତେବେଳେ ଯୁଦ୍ଧ ଚାଲିଥିଲା ସଖା, ତ ଯୁଦ୍ଧ ନାଇଁ ହେବାର ପୂର୍ବରୁ ପଶା ଖେଳ ଚାଲିଥିଲା। ତ ଯେତେବେଳେ ଯୁଧିଷ୍ଠିର ଦୁର୍ଯ୍ୟୋଧନ ପାଖେ ସବୁ ଧନ ସମ୍ପତ୍ତି ହାରିଗଲେ, ତ 12 ବର୍ଷ ବନବାସ ଗଲେ ସଖା, ଆର୍ 1 ବର୍ଷ ଅଜ୍ଞାତବାସ କରିଥିଲେ। ତ ଅଜ୍ଞାତବାସ କାଳରେ କାଣା କରିଥିଲେ? ଆଜ୍ଞା ଶୁଣ ଶୁଣ ସାଧୁ ଜନ ଦେଇ କରି ମନ, ଅଜ୍ଞାତ ବନରେ ଦେଖ ପାଣ୍ଡବଟି ଜାଣ। ବିରାଟ ରାଜ୍ୟେ ଯାଇ ପ୍ରବେଶ ହୋଇଲେ, ରୂପ ବଦଳାଇ ଆଜ୍ଞା ନିଜେ ସେ ରହିଲେ। ସଖା ହୋ, ତ ଯେତେବେଲେ ପଞ୍ଚୁ ପାଣ୍ଡବ 1 ବର୍ଷ ଲାଗି ଅଜ୍ଞାତବାସ, ମାନେ ଅଜ୍ଞାତବାସର ଅର୍ଥ ହେଲା ଯଦି ମାନେ ଦୁର୍ଯ୍ୟୋଧନଙ୍କର କୌଣସି ସୈନ୍ୟ ବଳ ଯଦି ପାଣ୍ଡବକୁ ଦେଖିଦେବେ, ପୁଣି ଥରେ 12 ବର୍ଷ ବନବାସ। ଯଦି ଦେଖବେ ବେଲେ ବି ଚିହ୍ନି ନାଇଁ ପାରବା। ଚିହ୍ନି ନାଇଁ ପାରବାର। କି ତୁଇ ଅମକା ଏ ବୋଲି ଭାବ। ତ ତାପରେ ପାଣ୍ଡବ ମାନେ ଲୁଚବା ଲାଗି କେନ୍ ଲାଗି ଯାଇଥିଲେ? ବିରାଟ ରାଜ୍ୟକେ ଯାଇଥିଲେ। ତ ବିରାଟ ରାଜ୍ୟରେ ଯେତେବେଲେ ଲୁଚିଛନ୍ ସଖା, ଇ ଯୁଧିଷ୍ଠିର କେନ୍ ରୋଲ କରିଥିଲେ? ଯୁଧିଷ୍ଠିର କନ୍ତ ଭଟ୍ଟ, ମାନେ କଙ୍କ ହେଇଥିଲେ। ମନ୍ତ୍ରୀ ଥିଲେ। ମନ୍ତ୍ରୀ ଥିଲେ। ଆଚ୍ଛା, ଭୀମ କା କାମ କରୁଥିଲେ? ଭୀମ ବଲ୍ଲଭିଆ ରୋଷବାସରେ ଲାଗିଥିଲେ। ଓ, ବେଲେ କୁକ୍ ଥିଲେ। ହଁ ସଖା। ଆଚ୍ଛା, ଭୀମର ପରେ ଅର୍ଜୁନ କା କାମ କରୁଥିଲେ? ଅର୍ଜୁନ ବାଦ୍ୟକାରରେ ଥିଲେ ସଖା, ସେମାନେ ବଜା ବଜଉଥିଲେ। ବଜା ବଜଉଥିଲେ, ନୃତ୍ୟ ଶିଖଉଥିଲେ। ନୃତ୍ୟ ଶିଖଉଥିଲେ। ତାଙ୍କ ନାଁ ନକୁଲ ଥିଲା ସହଦେବ। ନକୁଲ ସହଦେବ ଗୋ ଆଉ ମାନେ ଘୋଡ଼ା ପାଳନରେ ସେମାନେ ଥିଲେ। ବେଲେ ଗାଏ ବୁଲ୍ ଚରୁଥିଲେ। ଗାଏ ବୁଲେ ରଖୁଥିଲେ। ହଁ। ତ ଦ୍ରୌପଦୀ ଇନେ କାହିଁ ଗଲେ ବୋଲି ପ୍ରଶ୍ନ ଉଠୁଛି। ଆଚ୍ଛା, ଦ୍ରୌପଦୀ, ହଁ, ଦ୍ରୌପଦୀ କେ ତ ଥିଲେ? ଦ୍ରୌପଦୀ ସୈରେନ୍ଦ୍ରୀ ରୂପରେ ରାଜାଙ୍କର ରାଣୀଙ୍କର ତାଙ୍କର ବାଲକେ କେଶକେ ସମ୍ଭଳୁଥିଲେ। ଆର୍ ସୈରେନ୍ଦ୍ରୀ କହିଥିଲେ ହେ ବେଲେ ବିରାଟ ଘରକେ। କହିଥିଲେ। ମୁଇଁ ସବୁ କାମ ଭଗବାନ, ଆମର ଚାନ୍ଦର ପାଣିଆ, ଚାନ୍ଦର ପାଣିଆ ପ୍ରଭୁ। ବିରାଟ ପର୍ବରେ ବିରାଟ ଘରେ ନା ଗୋଟେ କଥା କହିଥିଲେ ସୈରେନ୍ଦ୍ରୀ। ହଁ, ହଁ। ମୋକେ ସବୁ କାମ ବର୍ଗବ, ମୁଇଁ ସବୁ କାମ କରବି। ହେଲେ କେବେ ମୋକେ ତମର ବାସନ ମୋକେ କାଚି ନି ମଗାବ, ତମର କାଚି ନି ମଗାବ ବୋଲିଥିଲେ। ତମର ପିନ୍ଧଲା କପଡ଼ା ମୁଇଁ କେବେ ବି ନି କାଚି। ନାଇଁ କାଚେ। କେବଳ ରାଣୀଙ୍କର ସାଙ୍ଗେ ସଦାବେଳେ ଥିମି। ହଁ। ଦାସୀ ରୂପରେ। ଦାସୀ ରୂପରେ ଥିଲି। ତ ସେହି ସମୟରେ ଅର୍ଜୁନ ଥିଲେ ମା, ଯେନ୍ଟା କି ଉତ୍ତର ବିରାଟ ରାଜ୍ୟଙ୍କର, ହଁ, ଯେନ୍ଟା କି ଦୁଇଟା ସନ୍ତାନ ଜନ୍ମ ହେଇଥିଲେ। ଆଚ୍ଛା, ଆଚ୍ଛା। ସେଟା କିଏ କିଏ? କିଏ କିଏ? ଉତ୍ତର ଏବଂ ଉତ୍ତରା। ଉତ୍ତରା କୁମାର ଏବଂ ତାଙ୍କର ଝିଅ ଉତ୍ତରା। ହଁ, ଉତ୍ତରା। ହଁ। ଉତ୍ତର କୁମାର ଏବଂ ଉତ୍ତରା। ଯେତେବେଳେ ଉତ୍ତରାଙ୍କୁ କାଣା କରିଥିଲେ ଅର୍ଜୁନ, ବୃହନ୍ନଳା ରୂପରେ, ମାନେ ଅଧା ଅଧା ପୁରୁଷ ଅଧା ନାରୀ, ହଁ, ମାନେ ରଙ୍ଗିଆ ବେଶରେ, ହଁ, ସେମାନେ ନୃତ୍ୟ ଶିଖୁଥିଲେ। ନୃତ୍ୟ ଶିଖୁଥିଲେ। ତ ସେମାନେ ଦ୍ୱାପର ଯୁଗରେ କିଏ ବୁଝେଇଥିଲେ? ଅର୍ଜୁନ। ହଁ। ତ ଅର୍ଜୁନଙ୍କୁ କୃଷ୍ଣ କାଣା କହେସନ୍? କିଏ ବୋଲସନ୍? ସଖା ବୋଲସନ୍। ସଖା ବୋଲି କହେସନ୍ ସଖା। ହଁ। ତ ସେହିପରି କଲି ଯୁଗରେ ପୁରାଣ ନାଇଁ ବହରାବା ତାର, ହଁ, କିଏ ପ୍ରଥମେ ମାନେ ଏନ୍ତା ଧରିଥିଲେ ବୋଲିକରି, ହଁ, ଢୋଲ ନାଇଁ କେ, ହଁ, କଲି ଯୁଗେ କିଏ ଧରିଥିଲେ ବୋଲିକରି। ହଁ। ତ ସେଥିର୍ ଲାଗି ମାନେ ଦ୍ୱାପର ଯୁଗରେ ଅର୍ଜୁନ ବଜେଇଥିଲେ। ବଜେଇଥିଲେ। ତ ଅର୍ଜୁନକେ କୃଷ୍ଣ କହେସନ୍ ସଖା। ସଖା। ସେଥିର୍ ଲାଗି କଲି ଯୁଗେ ମଧ୍ୟ କୃଷ୍ଣର ଅଭିନୟ କଲେ, ହଁ, ଆମେ ସଖା ବୋଲିକି ଯେ ଡାକି। ମୁଇଁ କେ ଅର୍ଜୁନ ମାଲିକ ରଙ୍ଗିଆ ଲୋକ, ମୋର ମେଛା ନେଇ ଆଜେ ଦାଢ଼ି ତ ଅଛି ବାବୁ। ଆହା, ଏହିପରି ଜାଣ ଆଜ୍ଞା ମହାଭାରତରେ ରଚନା କଲେ ଗୁରୁ ଦେଖ ଯେ ସତ୍ୱରେ। ଅର୍ଜୁନକୁ କୃଷ୍ଣ ଦେଖ ସଖା ଯେ କହି, ବାଣୀ ରାଧା ସବେ ତାଙ୍କୁ ମାମୁଁ ଯେ ବୋଲାଇ। ସଖା ହୋ, ତ ସେଥିର୍ ଲାଗି ବାଣ୍ଡି ରାଧା ଦୂତୀ ମାମୁଁ ବୋଲିକରି କହେସନ୍। ମାମୁଁ ବୋଲିକରି କହେସନ୍। ଆଉ ଅର୍ଜୁନଙ୍କୁ କୃଷ୍ଣ ସଖା ବୋଲି କହିଥିଲେ ଦ୍ୱାପର ଯୁଗେ ବୋଲିକରି। ସେଥିଲାଗି କଲି ଯୁଗେ କୃଷ୍ଣ ବାହାରିଲେ ଢୁଲିଆକେ ସଖା ବୋଲସନ୍। ଯେ ମୋକେ କେତେ ଦିନ ସୁଖାନି ବୋଲିକରି କେତେ ଦିନ ତମକୁ ଭୁସ୍କା ବୋଲି ଦେଖ। ଯଦି ମାମୁଁ ବୋଲି ଯଦି କହିକରି ଯଦି କେନ୍ କଲି ଯୁଗେ ପହଲା ଯଦି ଜଣ ବହରେ ଥିତେ ସଖା, ହଁ, ହଁ, ବୋଲେ କେନ୍ତା ହେଇଥିତା ଜାନିଛ? କେନ୍ତା ହେଇଥିତା? ତମେ ତ କଂସ ମାମୁଁକେ ମାରିଛ ବୋଲେ ମତେ ନାଇଁ ମାର କେ ବୋଲିଥିତେ, ନାଇଁ କି? ହେଥିଲାଗି ତମେ ମୋକେ ମାମୁଁ ନି ବଲବ, ଏବେ ମୋକେ ବଡୁ ବଲବ। ହୁଲାହୁଲି ହରି ବୋଲ ଯେତେ ଦୂର ଯାଇ ଗୋ ହତ୍ୟା, ବ୍ରହ୍ମ ହତ୍ୟା।